မႂ်ႇသုင်ၶႃႈ။ ၼႆႉတေမႃးလၢတ်ႈၼႄ လၢႆးသႂ်ႇၶႅပ်းႁၢင်ႈ တုမ်ႇလဵၵ်ႉၸိူဝ်းၼႆႉၼႃႇ ၼိုင်ႈ သွင် သၢမ် ၸိူဝ်းၼႆႉၼႃႇ။ ပေႃးၶႂ်ႈသႂ်ႇၶႅပ်းႁၢင်ႈ ၶၢင်ႈပိုၼ်း သဵၼ်ႈမၢႆၸိုဝ်ႈၼႆႉၵေႃႈ မိူၼ်ၵၼ်ၼႃႇၶႃႈ။ မႃးၶဝ်ႈၵၼ်ၼႃႇၶႃႈ။ လႄႈမႃးတီႈၵၢၼ်သႅတ်ႉတိင်ႉၼႆႉၶႃႈ။ ၼႆႉၶႃႈ တေမီးသၢမ်ဢၼ်ၶႃႈ။ ပေႃးၶႂ်ႈသႂ်ႇဢၼ်လႂ်ၵေႃႈ ဢၼ်ၼႆႉ ပိုၼ်ႉၶၢမ်ႈပုမ်ႇၼဵၵ်းၶႃႈ၊ ပိုၼ်ႉၶၢမ်ႈၵၢၼ်ထူဝ်း၊ ပိုၼ်ႉၶၢမ်ႈသဵၼ်ႈမၢႆၸိုဝ်ႈၼႆႉၼႃႇ သၢမ်ဢၼ်။ ဢၼ်ၼႆႉတေမႃးလၢတ်ႈၼႄဢၼ်လဵဝ်ၵွၼ်ႇၶႃႈ။ ပိုၼ်ႉၶၢမ်ႈတုမ်ႇၼဵၵ်းၼႃႇၼႃႇ။ ၶဝ်ႈမႃးၶႃႈ မႃးတူၺ်းၶႃႈ ၶဝ်ႈမႃး ၶဝ်ႈမႃးၶႃႈ လႆႈယဝ်ႉၶႃႈ။ ပေႃးၶႂ်ႈသႂ်ႇၶၢမ်ႈပိုၼ်ႉၸိူဝ်းၼၼ်ႉၵေႃႈ မိူၼ်ၵၼ်ၶႃႈ။ ဢဝ်ၶၢမ်ႈပိုၼ်ႉၵၢၼ်ထူဝ်းၵေႃႈၼႃႇၶႃႈ တီႈတၢင်းလင်ၼႃႇၶႃႈ။ မႂ်ႇသုင်ၶႃႈ။